ဒနာတော်နှစ်2559ခုနှစ်ကောဇာတဂရေ1359ခုနှစ်ဆယ်ငါးခုနှစ်နရောလာဇန်12ရက်2013ခုနှစ်ဒီဇင်ဘာလ13ရက်ရန်ကုန်တိုင်းဒေသကြီးမြရန်ကုန်မြို့နယ်သာသနာရေးဝန်ကြီးဌာနသာသနာတော်ထွန်းကားပြပွဲရေးဦးစီးဌာန စဝုဒိရိဗိမာန်တော်အတွင်ဆင်းရဲခြင်းပါပြုလို့အပ်သည့်ကျေးဇူးရှင်ဆွေဦးမင်းဆရာတော်ဖျားကြီးအားပူဇော်သောအားဖြင့်ဆင်းရဲခြင်းပါတဲ့ဓမ္မပူဇာတပင်၌ဆွေဦးမင်းဓမ္မမိတ်ဆွေများစုပေါင်းအလှူအမတဒါနဓမ္မဒါနအဖြစ်ဖြင့်ဟောကြားအပ်သောလောကသားတို့အတွက် မြတ်ဗုဒ္ဓရှင်ကျိုးပန်းကျက်ပိုင်း19ကိုတရားဒေသနာတော်ဒီကနေ့ညတပါးသဘင်ခန္ဓာကိုရှင်ဘုန်းတော်သခင်ရှင်တော်မြတ်ဖရာ၏မဟာကရုဏာကုန်ကိုအာယုံပြုကာတိကျုဖွဲ့ဆိုအပ်သောဝန္ဒနာပနာမအာတိတဂါထာကိုရွတ်စွပူဇော်ခြင်းဖြင့်စတင်ကြရအောင် ယောကပကောတိဟိပိအပမေယံကာလံကရွန်တော်ဒိဒုက္ခရာနိခေရံကတောလောကဟိတယာနာထောနမောမကာရုဏိကတတတယောနာထောဝိနိယမြာစွာတတဝါဣချမ်းသာစီပါလူလာတောင်းတကုံပေါင်းခါသဖြင့် နာထမိညာကျင့်ရှင်တော်မြတ်ဖရာသည်ကပ္ပကောတိဟိပိဂရေကပါအေအတွက်အသင်ချာတို့ဖြင့်တော်လဲအပ္ပမေယံရေအတွက်တိုင်းတာဖောပြခြင်းငါမစွမ်းနိုင်ပါသောကာလလေးအသင်ချေသိနေကပါရှိကြသောကာလပတ်လုံးလောကဟိတယတတလောကဤအကျိုးစီးပွားအလုံးငါ အဋိဒုက္ခရာနိဩဇာအသက်ချင်းလက်အင်္ဂါမေတ္တာကြီးမှသမိတာနှင့်တထာဇနီဆွန်ညင်းကြီးဟုကြတိထဝေငါးသက်အစုအလုံးခဲရင်တော်မူတော်ကိုကရွန်တော်ဖျားဖြစ်ရန်ဤတန်ကြိုးကိုအားထုတ်တော်မူရသည်ဖြစ်၍ခေရန်လက်ချေမြေလုံးအသက်ဆုံးလျက်နှလုံးစိတ်ဝံကိုရောဤပင်မညင်းသို့ ကတောဘဝတဏ္ဍံချိန်ဖျံများစွာရောက်တော်မူခဲ့ရရှာလိမ့်ပြီ။မဟာကရုဏိကတ္တတ္တဝါများယင်ဝေသာကေတုတဏ္ဍချစ်ခင်မဟာကရုဏာရှင်ဖြစ်တော်မူသောတဏ္ဍနာတဏ္ဍဝိနည်းများစွာတတ္တဝါဤချမ်းသာစီပွားလိုလာတောင်းတကုန်ပေါင်းခါသဖြင့် နာထမိညာထုရှင်တော်မြတ်ဖရာအားနမောယုတိပြောင်းပြောမှန်ကိုလျော၍ကရောယုကျိုးရှိခိုးခြင်းသည်အထုဘဝတုစင်စစ်မဲ့သွေဖြစ်ပါစေတည်း လောကသားတို့အတွက်မြတ်ဗုဒ္ဓရှင်ကျိုးပန်းချက်အပိုင်း19ခုဘုရားကိုကြီးညိုလေးစားကြတဲ့ဘုရားဘာသာဝင်သူတော်စီများအနေနဲ့ဘုရားမြတ်စွာဘုရားဖြစ်သူရောက်ပြီးတဲ့နောက်မှာအေးအေးတက်တက်သားသားဝိမု ക്തി ဒုက္ခကိုသာခံစားပြီးတော့ ဒီလိုနေတာမဟုတ်ဘူးလောကသားတို့အတွက်ကျိုးပန်းဆောင်ရွက်တော်မူခဲ့တယ်သူတို့ကျိုးပန်းဆောင်ရွက်တဲ့နေရာမှာအရာရာဟာလူသားတွေနဲ့ဆက်ဆံရတာဆိုတော့အဆင်ပြေတဲ့ခါရှိတယ်လို့အဆင်မပြေတဲ့ခါလည်းအများကြီးရှိ မြတ်ဗုဒ္ဓရဲ့ဘက်ကတော့ကရုဏာတော်နဲ့မဟာပညာတော်တွေအသုံးပြုပြီးတော့တရားတော်ကိုချင့်ကပ်တာဆုံးမတာဆိုတော့
ยะสวะพะยาเบิกก็อเมรันอศีเปนี่เลยตลอดตระวาริเบิกก็ลุตาริเบิกก็ยะสวะพะยาปอมาอศีไม่เปมุฤดิอะหิผิดเนาะยะสวะพะยาโหตะชั่วสั่นจิญญะเลยลุไรลุไรพะยาโหจิญโญราบ่ฮู้สั่นจิมุฤดิปิ้วแก่จาเลยอะมะจีโหระมะสวะเยบวะโหจีไล่เมซวย สัญญ์มุฤสวยมุฤโลกจันทัพพะผู้อัตถ์อันเนยที่อ๋อจูบันมุฤดาฤหาอเจญญ์ด้วยอะตะโลสาเรมาหมัดตั้นตินทาราฤศีเลยปอนเนาะถ้าจังหวะโลกดาฤด้วยเมษวะพะยาจูบันส่งเยติสุราอยากะเถิงตะโกรอเนจิเวจ่อล้วนไหนน่ะบ่ฮู้ตีขันญ์ขึ้นลุจินสุราฤเนเว ยัสสะพะยามิมิลงงานออมเนี่ยออมมิมิลงงานส่วนที่มาปะหุสนะหิตะปะหุสนะทุกข์อะมะตระวาฤแต่เฉินนี้ก้าวนี่ผิดพอผู้ฉันทะทุกข์ยาผู้สุดะดีอุจิอุติเจเนี่ยจูบันอัธรตอมูเกราฤทธิ์ญีได้กว่าตะไทปารมีภิเกเดเฉินน้องอ่ะแล อธุวาภิญปารมีภิเรคามาอเยปาเรปารมีนะคุเมตตาปารมีเนี่ยอุเบกขาปารมีลูกพระมหาวิหาร4မျိုးเนี่ยมาปาเนี่ยเมตตาเนี่ยอุเบกขาอธุตลิโจษาပြီးတော့လေ့ကျင့်တော်မူခဲ့တာတရားရည်ရဲ့အကျိုးကိုမိမိကိုယ်တိုင်ရှေ့ဥစွာတည်ပိုးပေးတာမေတ္တာပါရမီ အလုံးရဲ့အကျိုးကျိုးစီးပွားရဖို့ဆိုတဲ့ဥတီချက်နဲ့တရဝရီရဲ့အကျိုးကိုကိုကျိုးမကန့်ဖဲနဲ့အပင်မဆင်းရဲခံပြီးတော့မြတ်စွာဘုရားဆောင်ရွက်တော်မူခဲ့တယ်ဘလောက်ဝေးလန့်နဲ့ခရီးပဲဖြစ်ဖြစ်ကြွားသွားတယ်ဆိုပါစို့တရဝရီရဲ့အကျိုးလို့ဆိုတဲ့နေရာမှာဘုရားကရာ ဥရဝေလာတောင်းကနေပြီးတော့ပင်စဝကိရီစီသွားတဲ့အခါမှာမြတ်စွာဘုရားအစွမ်းတကူကြီးရှိနေတော့ကောင်းငင်ခရီးကသွားရင်တသက်တာတာပေါ့အခုခေတ်လေးမြန်စီးသွားရတယ်လို့ပဲလေးမြန်နဲ့တောင်မှမြန်လေဦးမယ်တသက်တာတာသွားနိုင်ပါရဲ့တန်းနဲ့လမ်းမှာဆုံတွေ့ရမယ့်ဥပကကြီးရဲ့အကျိုးကျေးဇူးတွေမြတ်စွာဘုရားကောင်းကြောင်းခရီးကကြွား အဲ့ဒါမျိုးဆိုလိုတာပေါ့နော်အရာရာတကူအနေနဲ့အသုံးချသွားတာမဟုတ်ဘူးဥပကကြီးရဲ့အကျိုးလမ်းမှာဆုံတွေ့ရမဲ့ပုဂ္ဂိုလ်ကြီးရဲ့အကျိုးအတွက်မြတ်စွာဘုရားပင်မဆင်းရဲခံပြီးတော့ခရာဒေတာကနေပြီးတော့ဆက်ရှိယူဆနာဝေးကွာတဲ့ဗာရဏတိဣတိပတနာဘက်ကိုခြေချင်းကောင်းကြောင်းခရီးကနေကြွားသွား အဲ့လိုတရားရုပ်ရဲ့လောကသားတို့ရဲ့အကျိုးအတွက်မြတ်စွာဘုရားကိုပင်ပန်းခံပြီးတော့ကျိုးပန်းအားထုတ်တော်မူခဲ့တာဖျားဖြစ်တော့ရောက်ပြီးတဲ့နောက်သက်တော် 49 နှစ်အရွယ်ဆက်တော်မြောက်ဝါမြတ်စွာဘုရားဘယ်မှာသတင်းသုံးတယ်လို့ဆိုတော့ နာလာဆိုတဲ့ပုံနာရွာမှာအဲ့ဒီပုံနာရွာရဲ့အနီးတောရချောင်းမှာမြတ်စွာဘုရားသတင်းသုံးတယ်။သို့သောနာလာဆိုတဲ့ပုံနာရွာမှာထူးခြားတဲ့အဖြစ်အပျက်တွေကိုတော့ပိဋကတ်ထဲမှာမှတ်တမ်းတင်ထားတာမရှိဘူး။အဲ့ဒီပုံနာရွာကဘယ်နားမှာရှိတယ်လဲလို့ဆိုလို့ရှိရင်တော့ရာဇဂြိုမြို့ကိုရံပတ်ပြီးတော့နေတဲ့ တောင်ငါလုံးအဲ့ဒီတောင်ငါလုံးရဲ့အပြင်ဘက်တောင်ဘက်မှာရှိတဲ့ဒေတာထဲမှာရှိတယ်အဲ့ဒီဒေတာရဝဉ္ကြီးကိုဒက္ခိဏဂီရီလို့ခေါ်တယ်ရာဇဂြိုမြို့ရံပတ်နေတဲ့တောင်ငါလုံးရဲ့တောင်ဘက်မှာရှိတဲ့လွင်ပြင်ဒေတာကြီးတစ်ခုကိုဒက္ခိဏဂီရီအရလို့အဲ့ဒီဒက္ခိဏဂီရီအရတနေရာမှာနာလာဆိုတဲ့ပုံနာရွာကြီးတရွာရှိတယ်
Eri yuabe ku chua doa biro. Yasua biya ha, drin dou nel. A chong me drin dou naro mho lao pu. Eri ma, chichu siya chong nakuro si me po. Satwa miyang wa su re, tato ni ne piyong me sui, lese ko ni te yao la vi. Eri ma chua yao biro. ยศพยาวาสุเรกะยศพยาเยตะนิดาลงงานนี่โอ้จิเมซุยอ้าเรเฉิงหาอนเนเดเดลีรูทเทนโลขอมเมตะนิดาลงงานตะนิดาลงงานโอ้อะจังกะดาริมามัดดันติมิรอซูซีพ่อปะทาราชิเดตะนิดาลุซอมมุ อโลกิสะ5မျိုးဆိုပြီးတော့အချင်းချုပ်ဖော်ပြထားတာပေါ့အချိန်နဲ့သတ်မှတ်ပြီးတော့ဖော်ပြထားတာရှိတယ်နေပိုင်းမှာ2ချိန်ခွဲထားတယ်နံနက်ပိုင်းနဲ့နေ့လယ်ပိုင်းနံနက်ပိုင်းနဲ့ညနေပိုင်းဆိုပါလို့ညပိုင်းကြတော့3ပိုင်းခွဲထားတယ်ည3ရံရှိတာကို3ပိုင်းခွဲထားပြီးတော့ ပထမယာမကိစ္စပထမရံပိုင်းမှာအလုံးလုပ်တဲ့လုပ်ငန်းစဉ်မစ္စည်းမယာမကိစ္စအလဲအချိန်ပိုင်းမှာအလုံးလုပ်တဲ့လုပ်ငန်းပစ္စည်းမယာမကိစ္စနောက်ဆုံးလင်းအားကြီးအချိန်ပိုင်းမှာအလုံးလုပ်တဲ့လုပ်ငန်းကိစ္စလို့ညပိုင်းမှာချိန်3ပိုင်းပိုင်းထားပြီးတော့ညရောနေရောအလုံးလုပ်တာများစွာဗျာ ကဘာမှာအလုံးလုံးဆုံးပုဂ္ဂိုလ်လို့ပြောလို့ရှိရင်ယသော့ဘုရားလိုပဲပြောပါကျန်တဲ့ပုဂ္ဂိုလ်တွေတောင်တလောက်မလုံးနိုင်ဘူးဒီကနေ့ခင်မှာတောင်မှအလုံးလုံးတယ်ဆိုတာ၈နှစ်ကြီးပဲသတ်မှတ်ပြီးလောက်ကြတာဘုရားတိုင်ဆိုလို့ရှိရင်တော့ပတ်စံပို့ပြရမှာနော်ဒီနေ့၈နှစ်ကြီးလုံးလုံးတယ်ဆိုတာသတ်မှတ်ထားတယ်ယသော့ဘုရားက၈နှစ်ယူမကဘူးတရားတွေရဲ့လောကသားတွေရဲ့အကျိုးအတွက် ကျောပန်းအထုတ်တော်မူခဲ့တာနတ်နဲ့မိုးတော့အလင်းရောက်လို့နတ်နဲ့ပိုင်းအချိန်ပိုင်းမှာလှုပ်တဲ့ကိစ္စကိုပုရိဘတ္တကိစ္စလို့စာပေမှာဒီလိုမှတ်တမ်းတင်ထားတယ်ပုရိဘတ္တဆိုတာဘတ္တဆိုတာဆွမ်းစားခြင်းကိစ္စပုရိဆိုတာမတိုင်မီတင်လို့ဆိုလိုတာပေါ့ ပုရိဘတ္တကိစ္စဆွမ်းစားတဲ့အချိန်ရဲ့8ပိုင်း8ပိုင်းဆိုလိုတာနတ်နှစ်ပိုင်းလုပ်ငန်းတစ်ခုပဲ။နတ်နှစ်ပိုင်းမှာလှုပ်တဲ့လုပ်ငန်းတစ်ခုကိုကြည့်ကြရအောင်။ယသော့ဘုရားဘယ်လိုလှုပ်လှုပ်တယ်လဲဆိုတာကိုကြည့်မယ်ဆို။ခုခေတ်လူတွေမှာယုံတဲ့ချိန်နဲ့ယုံစင်းချိန်နဲ့ရှိသေးတယ်။ယသော့ဘုရားမှာယုံတဲ့ချိန်ယုံစင်းချိန်ကန့်သတ်ထားတာတော့မရှိဘူး။တနေ့ကုန်လှုပ်လို့တယ် တနေ့ကုန်လုံးလုံးသမ्या ကိုချိုးအတွက်ဘာမှမပါဘူးခေါနာပြောတဲ့မေတ္တာကိုအခြေခံပြီးတော့လုံးလုံးတာမေတ္တာရပုပ္ပကာရီနောလို့ဆိုတဲ့အတိုင်းသရဝရီရဲ့အကျိုးစီးပွားကိုလူလားလို့မြတ်စွာဘုရားအလုံးလုံးတယ်အဲ့ဒါလို့လုံးလုံးတဲ့အခါမှာသရဝရီငါပုံမှာကြီးညိုးလာပါစေဆိုတဲ့စိတ်ဓာတ်မျိုးမဟုတ်ဘူးဒီထဲမှာဆန့်ကျင်မဲ့လုပ်တဲ့သရဝရီမြောင်များစွာ လောကလူသားတွေမြောင်များစွာကြုံတွေ့ရတဲ့အခါမှာယသော့ဘုရားအနေနဲ့မိမိကိုယ်ကိုရှစ်ခိုးပူဇော်တာပဲဖြစ်စေဆဲရေးတိုင်းထွားတာပဲဖြစ်စေဘယ်အရာကိုမှဂရုတစိုက်မှတ်သားခြင်းမထားဘူးဆဲသူနဲ့ရှစ်ခိုးသူတန်းတူထားနိုင်တယ်ပေါ့မိမိကိုစော်ကားသူနဲ့ ပူဇော်သူတန်းတူထားတယ်ဒီလူကတော့ငါ့ကိုပူဇော်တဲ့လူဆိုပြီးတော့သူ့အတွက်ပို့လောက်တာမရှိဘူးဒီလူကတော့ငါ့ကိုစော်ကားတဲ့လူပဲဆိုပြီးတော့သူ့အတွက်ရှောင်ကွင်းသွားတာမရှိဘူးအားလုံးညီညွတ်ညီမြစိတ်သက်ထားနိုင်တာဥပိ္ခပါရမီလို့ခေါ်တယ်သရဝတိပေါ်ကတုံ့ပြန်လာမဲ့အကျိုးကျေးဇူးတွေကိုဘာတစ်ခုမှမမြင်မှန်းဘူးသူတို့ရဲ့အကျိုးအတွက်တဲ့ တသက်ပဲစဉ်းစားပြီးတော့မြတ်စွာဘုရားကြိုးပမ်းအထုတ်ခဲ့သူတို့ရဲ့အကျိုးအတွက်
ကောင်းကျိုးချမ်းသာတွေရပါစေဆိုတဲ့စိတ်နဲ့ရနိုင်တယ်မြတ်အကျိုးကျေးဇူးတွေရပါစေအတိုင်းတာတစ်ခုရလူတွေဟာတချို့ပုဂ္ဂိုလ်တွေကမျက်မှောက်ဘဝမှာတည်းအကျိုးရှိနိုင်နောက်ဆုံးမှာမြတ်စွာဘုရားဟောလို့စကလုံးလေးတစ်လုံးပဲကြားလိုက်ရပါစေဒီဘဝမကျွတ်ချင်နေဒီစကလုံးလေးဟာအနာဂတ်အတွက်သူ့ရဲ့ရင်နဲ့ရောက်သွားတယ်ဆိုလို့ရှိရင်အကျိုးရှိတာပဲလို့ ဟောတာပဲမြတ်စွာဘုရားဆိုပါစို့စံကျင်မဲ့လို့တဲ့တစ္ဆကဤဆိုရင်သင်သေးမြင်သေးမြတ်စွာဘုရားနဲ့တွေ့ရင်ဘယ်လိုလုံးလိုက်မယ်ဘယ်လိုပြောလိုက်မယ်နဲ့ချင်းဝါပြီးတော့သွားတဲ့တစ္ဆကပြပိုက်ကြီးပရမကျင့်တွေ့တယ်ရှုံးသွားတယ်အရှုံးပေးလိုက်ရတယ်မြတ်စွာဘုရားကိုတွေ့ပြန်ပြီးတော့သူမပြောနိုင်မမှန်မကန်တဲ့ပုံကိုယ်တွေကတွေ့ပြန်ပြလုံးနိုင် သူတို့ဝါရကမမှန်ကန်သည့်အတွက်ကြောင့်ထောက်ပြလိုက်တာနဲ့တပြိုင်တည်းကိုယ်ဝါရနဲ့ကိုယ်ပဲဒုက္ခရောက်တာနောက်တစ်ချိန်ဖျားနဲ့တွေ့တဲ့အခါလဲခနဲ့တက်တက်စော်ကားတဲ့စကားတွေပြောတယ်သို့တော်မြတ်စွာဘုရားကသီးခံပြီးတော့တရားဓမ္မကိုခေါ်ပြောပေးတယ်ဘာဖြစ်လို့ခေါ်တာတုံးဆိုရင်အေးနောက်တစ်ချိန်ကျတော့ဒီစကလုံးတွေသူ့ရင်ထဲရောက်သွားလို့ရှင်တော့အကျိုးပြုလာမှာပဲ ဒီလိုရည်ရွယ်ချက်နဲ့မြတ်စွာဘုရားအခုချက်ချင်းအကျိုးဖြစ်မဲ့ပုဂ္ဂိုလ်ကိုလည်းဟောတာပဲ။နောင်မှအကျိုးဖြစ်မဲ့ပုဂ္ဂိုလ်ကိုလည်းပဲဟောတာပဲ။ဘယ်ပုဂ္ဂိုလ်ပဲဖြစ်ဖြစ်အကျိုးဖြစ်ထုံးမှုကတော့မြတ်စွာဘုရားနဲ့မဆိုင်ဘူး။သူတို့နဲ့ပဲဆိုင်။လောကသားတွေနဲ့ပဲဆိုင်တယ်။မြတ်စွာဘုရားကတော့တဏှီတဲ့လောကသားတွေပေါ်မှာစိတ်နှလုံးဟာထားတယ်လို့ အဲ့ဒါနဲ့ပတ်သက်ပြီးတော့မေကွန်းတစ်ပုဒ်တက်လာဘူးတဲ့မြတ်စွာဘုရားကိုထောက်ပြပြီးတော့ပြစ်တင်ညင်ညတယ်ဗောတယ်ရှင်ဂေါရမဟာမဟာကရုဏာရှိတယ်အားလုံးကိုတဏှီတဲ့လှုပ်တယ်လို့ရှင်ဂေါရမပြောတယ်အဲ့ဒီလိုပြောတဲ့အခါပြောတာနဲ့ပတ်သက်ပြီးတော့လူတွေကဘာထောက်ပြတော့ဆိုဘာဖြစ်လို့ယဟန်တွေကြတော့ တရားကိုအသေးစိတ်ခေါ်ပြီးတော့ဘာဖြစ်လို့ဘာသာကြားတွေကြတော့တရားကိုတမ္မန်မြတ်တာဟောတယ်လေအဲ့ဒါခွဲခြားဆက်ဆံမှုပဲမဟုတ်လားလို့ဆိုပြီးထောက်ပြတဲ့ဟာတွေရှိတယ်မြတ်စွာဘုရားကအတိုင်းတာတစ်ခုအထိလောက်တာကြီးပဲအကုန်လုံးခံယူနိုင်တဲ့ပုဂ္ဂိုလ်ရဲ့အရေးချင်းအားလျော်စွာခံယူမှုကသာကွဲပြားသွားတာမြတ်စွာဘုရားလောက်တာတော့အတိုင်းတာတစ်ခုအတွက်လုပ်ပြီး အဲ့ဒီမှာမြတ်စွာဘုရားကဘယ်လိုရှင်းပြတော့ဆိုလို့ရှင်လောကမှာတဲ့စိုက်ပျိုးရေးလုပ်တဲ့လူတယောက်ကိုခြိပေါ်တဲ့စိုက်ပျိုးရေးလုပ်တဲ့လူတယောက်မှာမြေ၃စားမြေခွက်၃ခွက်သူ့မှာရှိတယ်မြေတစ်ခွက်ကဖာတလိုက်စားတွေနဲ့မြေဩစာအလွန်ကောင်းတဲ့မြေခွက်မြေတစ်ခွက်ကတော့ခန့်ညံ့ညံ့ ဟိုတကွက်ကတော့ချက်တီးကုန်းအဲ့ဒီမှာဒီမြေ၃ခွက်စလုံးသူစိုက်ပျိုးတာပဲစိုက်ပျိုးတဲ့အခါမှာပထမမြေခွက်ကတော့တိနံနေဖွင့်ဖြိုးပြီးအများကြီးရလုံးတော့အကျိုးရှိတယ်ဒုတိယမြေခွက်ကြတော့လုံးတော့အကျိုးမဖြစ်ဘူးသို့တော့ဒုတိယမြေခွက်ထဲလဲစိုက်ပျိုးမှုလုပ်ပြီး တတိယမြေခွက်ကြတော့ချက်တီးကုန်းဆိုတော့ဘာဆိုင်ဆိုင်သိအောင်မြင်မှုမရှိဘူးသို့တော့အဲ့ဒီမြေခွက်လည်းအလကားမထားဘူးစိုက်ပျိုးပေးတယ်အဲ့ဒီ၃ခွက်စလုံးစိုက်ပျိုးပေးတယ်လို့ပဲမြတ်စွာဘုရားဟာလဲလောကသားတွေအဆင့်၃ဆင့်အလိုက်တရားဓမ္မကိုဟောပြောပေးတယ်ယဟန်တွေကိုကြိုးစားပန်းစား အသေးစိတ်ဟောပြောပေးတယ်ဆိုတာယဟန်နေကမြေဩဇာကောင်းတဲ့မြေနဲ့အလားတရာတူတယ်။ငကိုယ်တွေကတတ္တာတွေဝီရိယတွေတတိတွေပညာတွေဆိုတဲ့အနေထားတွေကအလွန်ကောင်းတယ်။ဒါကြောင့်မို့လို့ဒီပုဂ္ဂိုလ်တွေကိုကြိုးစားဟောခြင်းအပြင်ထိုပုဂ္ဂိုလ်တွေရဲ့အသိဉာဏ်ဟာရင့်တန်လာပြီးတော့အကျိုးကျေးဇူးကပြည့်ဝရလာ။
เอดีบัวเมียวูนมัวขัญญัญญะสุเรปกุริด้วยแลเมษวะพะยาฮ้อเปียวไปบาเนดูรงสุรุษิญญัญบ่มาแลไส้เปียวไปยาเดตีนันอะต้องจ่าดาเวสุบีไส้เปียวไปลงวะจัตติโกญีบ่มาไส้ดาတော့เมียนษานวาษายะยินแลยะมาเวสุเรอันนี้เนี่ยไส้เปียวดาฮะเด้เอ้อล่ะโลเวบาตาจาปกุริ ยัสสวะพะยาเนี่ยกงเจซีโกไม่ติแต่ปกโกฤโกเลยเวยัสสวะพะยาก็นวาสามีนสารีย่าๆนำบวชวาทนาลีปาปาสุขอไล่ตีดาเวลูดิลูပြောดาเนาะปกโกไล่ยัสสวะพะยาหาอลุลุส่งแยกไปดิปอละหัตตะတော့ไม่ปิดเป๋วูเดอโจผิดท้อมมุก็ตรุเยอไตตาจองผิดดายัสสวะพะยาจองผิดดาบ่ฮู้ มีเจ้าหมดลูกตีนันถั่วเตะไม่ถั่วผู้สู่ราหมีเยตกอย่างหมู่ตาผิดเตะไส้เปียวได้หลูเนี่ยไม่ใส่หมู่ดิหลูရှင်းပြတာပေါ့เนาะအေးလောကသားတွေအတွက်ကျိုးပန်းတဲ့အခါမှာပုရိပတ္တခိစ္စအလို့နန်းနဲ့စောစောမြတ်စွာဘုရားနေ့စဉ်နဲ့အမြပစ္စုတသမယလို့ခေါ်တယ် အလင်းရောင်ကြီးလေးတွေရောက်လာပြီအရောင်လေးတွေဖြူးလာပြီဖြူအောင်တန်းလာတဲ့အချိန်လေးပစ္စုတသမယအမောင်ကင်းပြီးတော့နေမထွက်သေးဘူးအလုံးတရီထားပြီးပါလိမ့်မယ်တိန်တိုင်ကင်းစင်တဲ့နန္နခင်းကိုကြည့်မယ်ဆိုရင်နေရောင်လာသေးတာမဟုတ်ဘူးအမောင်ပြောက်ပြီးတော့အရောင်လေးကဖြူးလာတယ်နော်အရောင်လေးဖြူးလာတဲ့အလင်းလေးတွေပေါ်လာတယ်ငှက်ကလေးတွေမြည်နေကြတယ်အဲ့ဒီအချိန်မှာ ပစ္စုတသမယမြတ်စွာဘုရားမှာတော့နန်းနဲ့စောစောလို့ပဲဒီလိုပဲရေးတယ်အမှောင်ပြောက်သွားတဲ့အချိန်လေးမှာမြတ်စွာဘုရားတခင်ကိုရောမြတ်စောစောအိယာကထထပြီးတဲ့အခါမှာမြတ်စွာဘုရားကိုဝကြီးဝငယ်ပြုတဲ့ပုဂ္ဂိုလ်ကအစင်တဲ့ညနာတိဖို့ရေးတွေပါလေအစင်တဲ့လုတ်ပေးတာ အဲ့ဒီလုတ်ပေးတဲ့ရည်နဲ့မြတ်စွာဘုရားစောစောစီးစီးမျက်နှာတစ်တဲတဲ့အဲ့ဒါလို့မျက်နှာတစ်တာဟာမြတ်စွာဘုရားခန္ဓာကိုယ်ကအငြိကြေးတွေရှိလို့လားလို့ဆိုဒီလိုတော့မဟုတ်ဘူးတဲ့မြတ်စွာဘုရားရဲ့ခန္ဓာကိုယ်မှာအငြိကြေးအလွန်နဲတဲ့ပေါ့အလွန်နဲတဲ့တာမန်ပုဂ္ဂိုလ်တွေလို့အိတ်ဆက်တာရုပ်ပြည့်ဆင်းပြည့်ပါဇက်ကအပုပ်ရည်တွေထွက်လာအောင်အိတ်တာမျိုးမှာမဟုတ်တာ ခိတခဏလေးမေးဆက်တာဆိုတော့ယသောဘုရားရဲ့မျက်နှာတော်မှာတန်ရှင်းနေတာပဲသို့တော်နန်းနဲ့စောစောမျက်နှာတက်လိုက်တဲ့ဖြင့်ရုပ်ခန္ဓာအနေနဲ့လန်းဆန်းတန်ရှင်းသွားတယ်တန်ပြန်သွားတယ်ဆိုတဲ့အနေနဲ့ဝကြီးဦးငယ်ပြုတဲ့ပုဂ္ဂိုလ်ကြီးကုသိုလ်ရပါစေဆိုတဲ့ရည်ရွယ်ချက်ခန္ဓာကိုယ်မှာလည်းပဲ အေးတက်ကလေးလမ်းစမ်းမှုလေးရပါစေဆိုတဲ့ရည်ရွယ်ချက်နဲ့မြတ်စွာဘုရားမျက်နှာတစ်တယ်တစ်ပြီးတဲ့အခါမှာတပါးတဲ့တိတ်ဆိတ်ငြိမ်သက်စွာနားနေတယ်နားနေတယ်ဆိုတာဒီတိုင်းကြီးငုတ်တုတ်ကြီးထိုင်ပြီးတော့ဟိုစဉ်းစားဒီစဉ်းစားဒီလိုတော့မဟုတ်ဘူးเนาะနိဗ္ဗာန်ကိုအာရုံပြုပြီးတော့နေတယ်တမဘာဝင်စားတယ်လို့ခေါ်တာပေါ့ဖလားတမဘာဝင်စားပြီးတော့နေ အဲ့ဒီဖလားတမဘာကထားလိုက်တဲ့အခါမှာနန်းနဲ့စောစောလုပ်ငန်းစဖို့ရအတွက်လောကကြီးရဲ့လောကသားတွေကိုကြည့်လိုက်တယ်နန်းနဲ့ခင်းမှာလောကကြီးတစ်ခုလုံးကိုကြည့်တာကိုစာပေကျမ်းကမှာဘယ်လိုဆိုတော့ဆိုတမင်ညွတ်ညံကွန်ရဲ့ကြီးကိုဖြန့်ကျက်တယ်လို့သူတို့ပြောတာစာထဲမှာဖလားဝါရီဖြစ်အောင်ရေးတဲ့သဘောပေါ့နော်တမင်ညွတ်ညံကွန်ရဲ့ကြီးနဲ့လောကကြီးကိုဖြန့်ကျက်ချင် ခုခေတ်သုံးတဲ့နှက်ဝပေါ့နော်လောကကြီးတစ်ခုလုံးကိုညံကွန်ရဲနဲ့ဖြန့်ကျက်ကြည့်တယ်လို့ဆိုတဲ့အချိန်မှာနန်းနဲ့ပိုင်းအခုလို့အစောကြီးကြည့်တဲ့အခါမှာဘယ်အစကြည့်တော့ဆိုဝေးတဲ့အရက်တွေကနေစပြီးတော့ကိုရောသတင်းသုံးတဲ့ခန္ဓာကိုယ်ရိုက်အထိဒီချားထဲမှာကွက်လက်မကြံရအောင်လောကသားတွေဘယ်သူကိုတရားဟောရမလဲဘယ်ပုဂ္ဂိုလ်တွေဟာဒီကနေ့ငါပြောရင်နားလည်မလဲ
ทุจาได้ปกติเนี่ยสิมลาลูกจี้ล่ะสาเรมาตันเปียวเองสัจจวะล่ะนักขังก็นี่ซะพี่တော့มิมิตระหนงเนี่ยญาติอ๋ออวยะนี่ไปซะพี่တော့จี้ไล่ตาอนิธิลูกสุดบ้าจองอวยะนี่ซะจี้ตะเลลูกสุดเวลาเนี่ยเดต้าไม่จ้างให้โมลิ้นออกมาဖြစ်တော့เวลาเนี่ยเดต้าฤตั้วเองเนี่ยเฉยยะเนี่ยญาติป้อ โอ้สัจจวะละอสงก็นี่ภิรมีมีตระหนงเนี่ยญาติอนิจจังกวนเยဖြန့်เจ็บပြီးတော့ជីတယ်จွတ်ထိုက်တဲ့တရဝါတွေတွေ့လို့ရှင်ယသဝဗျာအခြေနေတွေကိုစင်ရှင်သုံးသပ်ပြီးတော့ဘလောက်ပဲဝေးဝေးကြွားရောက်ပြီးတော့သူနဲ့တင့်တဲ့တရားကိုခေါ်ပြီးတော့တန်တရားဟုတ်ကလွတ်စီတာပဲအသိဉာဏ်တွေကိုရစီတာ ดาณณะไปมาเดี๋ยวโหลดเป๋ฉิ่งที่อ๋อเมษวะพะอะกุโลจี้ပြီးတော့น้าနေတယ်လဲလို့ဆိုလို့ရှင်ซุ่นขันเจ็งအချိန်တန်းလာသည်ထီအောင်တပါးတဲ့ကိန်းအောင်ပြီးเจ้าထဲမှာတကားပိတ်ပြီးအလုံးနေซุ่นขันเจ็งจ้ะပြီးဆိုတဲ့အခါမှာတပိတ်သင်္ကန်းပြင်ဆင်ဖို့လို့ခါးပန်းနေပန်းလို့ ยัสสวะพะยาทิเคนกุรอมะตะไบตองอยู่ขันธกุริไตตะกาพ่นปิ๊ดตั่วละตะคาติยันจ่อยัสสวะพะยาตะบ้าเรจั่วจินเนอะคาจ่ายกูอะกูตะไบอยู่ปิ๊ดเซนละตะคาตะคาจ่อเอาลุจุยยะหังกะนี่ตะไบกูอยู่ปิ๊ดตะบ้าเรจั่วร่อมเลยสิงกูอะกูตะไบลั่วเซนละหยังเบกูร่อมะพะยานอกกะไล่ลุมะไล่ขึ้นมะสิติงเกตะสิเดปอเนาะ အဲ့လိုမဟုတ်ဘဲနဲ့အလိုကျွေးရဟန်းနေနဲ့သဘိတ်တွေကိုယူပေးတယ်ဆိုရင်မြတ်စွာဘုရားကအဲ့ဒီနေ့ရဟန်းတန်ဃာတွေခြံရံပြီးတော့မိမိတရင်သုံးနဲ့နေရာနိဗ္ဗာန်မှာရှိတယ်မြို့ရဲရွာတဲ့ကိုဆွမ်းခံကြွားတယ်ဆွမ်းခံကြွားပြီလို့ဘုရားဆွမ်းခံကြွားတာနဲ့တပြိုင်နက်ရမယံခါထူးခြားအံ့ဩဝယ်ပြီးဖြစ်ပေါ်တယ်ရမယံခါတော့ရိုးရိုးပဲကြွားတယ် ညှို့ဆုံးမယ်ဆွမ်းခံကြွားရန်တန်ဃာတွေခြံရံပြီးကြွားတယ်အေးမြို့ရဲရွာတွေရောက်တဲ့အခါမှာရမယံခါကိုရောမြတ်ကိုယ်တိုင်ရှေ့ကနေကြွားပြီးတော့ဆွမ်းခံဆွမ်းသာပြည့်မဲ့လူမရှိဘူးတိုင်တစုံးမဲ့လူခံတယ်အလုံးသိကြတယ်မဟုတ်လား အောင်ရင်းရှိပါတယ်မှာဆွမ်းခံကြွားတဲ့အချိန်မှာနာလာကြီးရင်းလှုပ်ပြီးတော့ဒုက္ခရောက်အောင်လုပ်ခဲ့တာတွေလည်းရှိတာပဲလေလမ်းပိတ်ပြီးတော့မြတ်စွာဘုရားရဲ့ဘာတွေတော်ကိုယ်တိုင်နဲ့လမ်းဖယ်မပေးဘဲနဲ့လမ်းပိတ်ပြီးတော့အရက်တောက်ပြီးမြတ်စွာဘုရားသွားခွင့်မပေးဘဲနဲ့လမ်းမယူပိတ်ထားတာလည်းကြုံရတယ်တခါတခါတော့မနတ်သားကနေပြီးတော့ နောက်ဆက်လို့မြို့ရဲရွာတဲ့အလူတွေကလမ်းပိတ်ဆို့ထားပြီးဖျားမလာအောင်လှုပ်တဲ့အခါမျိုးတွေရှိတယ်ပေါ့သို့တော်မြတ်စွာဘုရားဟာအစဉ်ပြေတဲ့အခါရှိတယ်လို့အစဉ်မပြေတဲ့အခါတွေရှိတယ်ရှိပြီးတော့အစဉ်ပြေတဲ့အခါဆိုလို့ရှင်ရွာကလူတွေမျိုးကလူတွေခရီးကျိုးဆုံးလို့ဥယျာလူကမြတ်စွာဘုရားကိုပင့် အိမ်မှာဆွမ်းကတ်ဒီလိုလောက်ကြတယ်ပေါ့တခါတရံကျတော့မင်းဆိုးရာဇာတွေကပင့်သွားတယ်တခါတခါကျတော့တထေးတကြွယ်တွေကပင့်သွားတယ်အဲ့ဒီလိုမြတ်စွာဘုရားဆုံးဖို့မေးအိမ်ဒီမှာကြွပြီးတော့ဆုံးဖို့မေးဆုံးဖို့မေးပြီးတဲ့အခါမှာတပိတ်ပါစေကြောပြီးရဟန္တာငါးတွေပြီးတာနဲ့အနုမောဒနာတရားဟောလို့ တွေ့လွယ်ပြီးเจ้าကိုပြန်ကြွတယ်။ဒါနန်းနဲ့ပိုင်းမှာလုံးလေးလုံးထားရှိတယ်။လုပ်ငန်းတစ်ခုဆွမ်းကန်စားတယ်မြတ်စွာဘုရား။မြို့ထဲမှာပဲဆွမ်းမဖုံးမိပြီးတွေ့လွယ်ကိုပြီးတော့เจ้าပြန်ကြွတယ်။အချိန်အပြည့်ပြောမယ်ဆိုလို့ရှိရင်တထက်ပဲဖုံးမိတာဆိုတော့เจ้าကလည်းပဲတောဟာเจ้านี่ဆိုတော့ဝေးလံနေဒေသမှာရှိတယ်။တွေ့လည်းပြီးပြန်ကြွသွားတဲ့အချိန်မှာ
เนื้อส่งเส้นในเส้นในใจดาเราที่ชีดว่าส่งงานทัวร์ถ้ากูว่าเส้นในกูในเรามาทัวร์ละเด็ดบ่จ้าวหน้าผู้พยัญชนะบีจ้าวยอดเด็กข้าจ้าวตั้งงานมาส่งนี้เลยใช่ไหมส่วนมันจะลำมาลาลูกคนเสียวันเนี่ยมาคิดได้ขนาดไทยบีร์น่า ตั้งอะไรอารมณ์ส่งลาวีสุดเลยใช่ไหมเดี๋ยวช่วงตั้งอะไรกันยศสบยาวกรรมฐานมีจาร์เลยมีอะไรก็ด้วยจงนี้เศร้าจาร์เลยมีเงินอะไรเปลี่ยนเศร้าทารุตีลูเร่กรรมฐานนี้มีทารุเอเรื่องมีมีอันปีเด็กเข้ามาเช่นอาเปียนส่วนนี่เลยสนานายใจดาเรานี่ตัววีส่วน ยศพยาการกุลีเจ้าหนอเรื่องกุญแจจวนเปลี่ยนจวนเราไม่ได้ส่วนเจ้าหนอเอาเวรเด็กอันนี้มาเชื่อเสวยเส้นเดินเราได้ยศพยาหาพนักศีรษะมาหอบผู้เนาะเลขาเยี่ยมมาเข็นทาร์เลยเกิดเหตุมาทายบีร์ ชีเสียเลยชีเสียนี่เลยใช่ไหมยังต่างอะไรกันลาบีโร่อันนี้น่าหนีวุ้นเงี้ยพิจารณ์เอริใช่ไหมยังต่างอะไรกูนี่ไรสมะอ่อนอะไรสิเลยอาบมาดีน่าไปคุยตั้งบาดีท่าเอออาบมาดะสุดเลยตัดดีเดียร์เนี่ยพิจารณ์เอาเนี่ยจ้า บริบารอดงลบอโลกันทำไมโลกามาพยาปุ่นเนี่ยเชิญสุราไม่ได้มาอยากเกเรมนุษย์ตันดาบาวดงลบอลูกพิสุราเลยไม่ได้อยากเกเรดงลบาตระตัมปติตระเนี่ยพิสุโมสุราเลยไม่ได้อยากเกเรอะไรเนี่ยมาดงลบาตัมปติสุเรสังกัลลงนั่นสิตัมปติสุรามีสินานาเลยากู เองอาญาติพี่สาวเนี่ยบอกว่าสุราเลยมันทำไมอยากเกเรอดีตยังสีเดียบอกว่าสุราเลยอยากเกเรพี่สาวเนี่ยบอกว่าเออลูกพี่ลาวีแม่ลูกมวยยาวะยาสีแม่เนี่ยน่ารู้มวยยาวะน้ำจ้าน่ารู้ทำอยู่ได้สีเดียดตั้งแต่ที่ลูกสุรเอยู่เส้นเองอันนี้เลยพี่สาวเนี่ยเช่นในเก้าเนี่ย ใครอยู่ในเนี่ยที่ยังสีเดือดสุดเลยตั้งแต่ดีเลยเนี่ยพี่สมุทรสุราเลยมันแต่ใครเนี่ยแต่ธรรมะตะวันนั้นทุ่งละบ้างตัวเราเดียร์จานาบุสุราเลยมันแต่ใครเนี่ยปัจจุบันเดียบ่าวทุ่งละบ้างยามเช้ายามบุสุราเลยมันแต่มาใครเนี่ยลูกเอวันที่วันที่ที่วันที่อวันเดียดีลูกสุดเลยได้ยศพยาฮะยานี่กูนี่สิสมาร์เลย เอาอะไรสักอาเป้สุรุระก็ยานี่เด็กกูอยากทำเรื่องคุยนี่ดีกูเล็มลูกเสียจันเน่เราเดินเราถ่ายเราจ้าลูกที่ลูกตัดดีพีสักอาเป้ตัดดีพีสักอาเปียวรับเป้อาบมาดีน่ะไปคุยตั้มปานดีท่าที่สักอาเป้ยศอบยาเย่เลสงเลตงสักอาเป้ประมาณท่าสุระกามกูอายุนี่เรื่องมาเป้สิกุลุท่า กูดูไปกูรู้ว่าตัดดีไม่ยากอะประมาณละรู้ก่อนอะประมาณละสุดละเอริประมาณละที่กันนี่ยุ่งทัดทามีรู้กูดูกังวลไปกูรู้ว่าไม่ลงงานไปกูตัดดีอะเออตัดดีอะไม่เฉดียะบาลีรู้รู้สักที่นี่กูแค่พยายามเป็นนี่เลยอยากให้เรื่องรู้ว่าอย่างนี้เลยรู้ว่ามาพิจารณาเนี่ยถ้าเรื่องอย่างนี้เลยต้องมุตระดีอาศัยเนี่ยทำอยู่อย่างนี้เลย ตัวกองเดียจานากุนียาเรยามเชกุยานี่เรสุระอาเรียอันนั้นทำไมมันยาวูเชนีกองนี่ยานี่เรเอริเชนีกองนี่กูต้องชาบีโรเดียดมาอุจจาจารุยศพยาดิลุสุรุระเอริลุสมาปีระเนรบยานเนกานากุริเจ้าเนมายศพยาเวนดวาร์เวนดวาร์ไรท่านเนตกาเปย์ไร ยศพยาเจ้าหนอเรมันนี่มีเรื่องเด็กกาเปย์ท่าน
ပြမကတွေ့ခြင်းနဲ့ပုဂ္ဂိုလ်ကတကားလေးခောက်ရတယ်တကားခောက်တဲ့အနေထားကတော့ဗမာပြည်မှာတော့တိတ်မတွေ့ရအိန္ဒိယနိုင်ငံဗာရာဏသီမှာနေတော့ကဗမာဖုန်းကြီးကြောင့်ပတ်ဝန်းကျင်မှာကလားအိန်နေရှိတယ်နေလဲဆိုခဏခဏကြားနေရတာတောက်တောက်တောက်ဟိုကတောက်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 တရားတောက်တောက်တောက်နေဆူးနေတကားဖွင့်ထားတဲ့လူမရှိဘူးတကားပိတ်ထားတာမြေရန်တကားခောက်တန်နေကြားနေရ အိန္ဒိယထုံးစံရသော်ပြားလေတကားခေါက်တကားခေါက်တဲ့နေရာမှာဒွါရကုတ္တနဝတ္တရတကားခေါက်ပုံခေါက်နီးသုံးမျိုးရှိတယ်စက်မိလို့မှတ်သားစရာတကားခေါက်ပြီးဆိုလူတွေဆိုလို့ရှိရင်တကားအလဲကောင်တော့ခတ်တဲ့နေရာလောက်ကခေါက်တယ်အဲ့ဒါလူပဲနတ်တွေလာလို့ရှိရင်အပေါ်ထိပ်ဖြားပဲမှခေါက်တယ်နတ်တွေပြမာတွေကထိပ်ဖြားမှခေါက်တယ် နဂါးတွေဘာတွေလာလို့ရှိရင်အောက်အခြေမှာခောက်တယ်ဒါဘယ်သူဆိုတာကိုကြွတင်သိနိုင်တယ်ပေါ့နော်တကားခောက်တန်နဲ့ပဲကြွတင်သိရတယ်အဲ့ဒီအချိန်မှာမြတ်စွာဘုရားကလက်တော်ဆန်တန်းလိုက်တာနဲ့တကားကိုထဖွင့်တာမဟုတ်ဘူးဖျားရဲ့အလိုဆန်တန်းနဲ့တကားကသူကသူပွင့်သွားတာအော်တိုမက်တစ်လို့ပြောရင်ပြောပေါ့နော်စိတ်နဲ့တကားဖွင့်ပေးလိုက်အဲ့ဒီအချိန်မှာဝင်လာကြ အဲ့တော့မြတ်စွာဘုရားကျောင်းတော်တွေဝင်သွားတဲ့အခါရဟန်းတော်တွေကလည်းအသီးအသီးတေတဝေယင်ဝါရဝေအောက်မိမိတို့နှစ်သက်ရာနေတန်ရာဌာနကြွသွားကြတယ်အကုန်လုံးအရှိကမြင်ကွင်းဒီလိုပဲအဲ့တော့ပူရိပတ္တကိစ္စသုံးစားမိရှေ့ပိုင်းမှာလှုပ်တယ်သို့မဟုတ်နန်းနေပိုင်းလှုပ်တယ်လုပ်ငန်းတစ်ခုအဲ့ချိန်မှာပြီးသွားပြီကျောင်းတော်တွေဝင်သွားတဲ့အခါမြတ်စွာဘုရား ရမယံခါခိတ္တခဏ၄၆မျိုးရှိတယ်ခန္ဓာကိုယ်ရဲ့ပင်ပန်းမှုတွေပါနေချုပ်တဲ့အခါ၄၆တယ်တမဟာအပြင်တော့၄၆မျိုးသိမလို့ဘူးလူရဲ့ခန္ဓာကိုယ်ဆိုတာသဘာဝအတိုင်းပဲနေနာကျင်တာဆိုတာရှိတာပေါ့မြတ်စွာဘုရားခန္ဓာလဲနာကျင်၆နှစ်ပတ်လုံးဒုက္ခရစရိယာကျင့်ထားတဲ့ မအိမ်မနေစူးစမ်းပြီးကျင့်ခဲ့တဲ့ဒဏ်တွေကဖျားဖြစ်လာတဲ့အခါမှာပြန်ပေါ်လာတာရှိတယ်။ဒါမှမဟုတ်တစ်ခါတစ်ခါမြတ်စွာဘုရားကပိဋ္ဌိမေအာခိလာယတိငါကြောအောင်နေတမဟာအာယိတ္တမိခါလေးဆန့်လိုက်အောင်မယ်ဆိုပြီးတော့လဲလျောင်းတာမျိုးလှုပ်တာရှိတယ်ပေါ့။အဲ့ဒါလို့နေပိုင်းရောက်တဲ့အခါကျောင်းတော်တွေရောက်သွားရင်ခန္ဓာကိုယ်အနေထားကိုကြည့်ပြီးယမယံခါမြတ်စွာဘုရားဟာ ခိတ္တခဏအညောင်းဆန်းတဲ့အနေနဲ့လဲလျောင်းနေဣရိယာပုတ်ဘုလိုအိတ်ထားတော့မဟုတ်ဘူးပေါ့နော်တပါးတဲ့ကိန်းအောင်နေဆိုတာအဲ့ဒါပြောတာကိန်းဆိုတဲ့စကားကနေပြီးခုခေတ်တော့ကျိန်းဆိုတာဖြစ်လာပြီဘုန်းကြီးတွေလည်းအရှင်ဘုရားကျိန်းနေသလားယူမေးကြတယ်နော်ကျိန်းနေတဲ့အတိတ်ပဲကိုလူတွေကနားလဲတာအိတ်နေတယ်လို့ပဲနားလဲတာဘယ်တနေ့ကုန်အိတ်နေလို့ဖြစ်မှာ အဲ့တော့ကိန်းနေဆိုတဲ့စကားလုံးကကျင်းနေဆိုတဲ့စကားလုံးရောက်လာတယ်လို့ဖြစ်တာနော်အဲ့လိုမြတ်စွာဘုရားတပါးတည်းနေပိုင်းလေးမှာခိတ္တခဏလဲလျောင်းနေဖျားလဲလျောင်းနေအခါမှာမြတ်စွာဘုရားဆိုတာကိုယ်ကာယဘယ်တော့မှမကျေဘူးဖျားကျင်းနေရှိတဲ့ပုံတရံကဘယ်လိုတော့လို့ဆိုရင် လက်ရပဲစောင်းပြီးတော့မြတ်စွာဘုရားလက်ရောင်းတယ်လက်ရပဲမှာစောင်းတယ်လက်ဝဲပဲမစောင်းဘူးလက်ရပဲစောင်းတယ်လက်ရနန်တောင်းဘက်ကိုစောင်းပြီးတော့ဘယ်ချိန်ထမယ်ဆိုတော့ဘယ်နှမိနစ်ခိတ္တခဏနားမယ်ဆိုတာကိုစိတ်ထဲမှာသတ်မှတ်ပြီးတော့ပါဠိပါဒံအစ္ဆရာယ လက်ရခြေတောက်ပေါ်ကိုလက်ဝဲခြေတောက်တင်တဲ့အခါမှာတဲ့တဲ့ကြီးတင်ထားလို့ရှိရင်ချင်မျက်စိနှစ်ခုကတဲ့တဲ့ထပ်နေလို့ရှိရင်အယိုးချင်းပွတ်တိုက်ပြီးတော့နာကျင်မှုဖြစ်စေတယ်။ဒါကြောင့်မို့ဣစ္ဆရာယဇင်းငယ်လွှဲဖယ်ပြီးတော့ထားတယ်။တချို့ကလည်းလွန်ပြီးတော့ထားတယ်လို့ဆိုတယ်။အမှန်လွန်ထားဖို့တော့တော့ခက်တာနော်။
ပေါ်ခြေတော့ကိုဒူးလေးနည်းနည်းကိုယ်လိုက်လို့ရှိရင်ချင်းမျက်စိချင်းမတိုက်တော့ဘူးပေါ့ရွှေသားလျောင်းနေပါလေသွားပြီးတော့ဖူးတဲ့အခါမှာတတိထားဖူးခြေတော့နှစ်ဖက်ဇုံထပ်ထားရင်တော့မဟုတ်ဘူးအဲ့ဒါဘုရားအဲ့လိုမကျင်းဘူးချင်းမျက်စိချင်းမထပ်ရအောင်နည်းနည်းလေးလွှဲပြီးတော့ချင်းနေရှိတယ်ပေါ့လက်ရဘက်ကိုစောင်းပြီးတော့မြတ်စွာဘုရားကကျင်းဆက်တယ် ဘာဖြစ်လို့လက်ရဘက်ကိုစောင်းတယ်လို့ဆိုတာစာပေကျမ်းကမှာတော့မပြဘူးလက်ဝဲဘက်မှာတော့နှလုံးရှိတယ်ပေါ့နော်နှလုံးရှိတယ်နှလုံးဘက်ကိုဖိမထားဘူးပေါ့အဲ့တော့လက်ရဘက်ကိုမြတ်စွာဘုရားကိုရောမြတ်လျောင်းဆက်ပြီတီဟတေယတေယလို့ခေါ်တယ်မြင့်မြတ်တို့ပုဂ္ဂိုလ်ကြီးရဲ့အိပ်ဆက်ခြင်းလို့ဒီလိုအဓိပ္ပာယ်ရမှာ ချွာလာချင်းသေးတို့ရဲ့အိဆက်ပုံအိဆက်နီးမြင့်မြတ်တဲ့ပုဂ္ဂိုလ်ရဲ့အိဆိတ်ပုံအိဆက်နီးနဲ့မြတ်စွာဘုရားခိတ္တခဏပန်းဖြေနားနေတယ်တဲ့အဲ့ဒီမှာအိဆက်မှုအိဆက်ပုံစတိုင်လို့ပြောတာပေါ့အိတ်တဲ့စတိုင်ကလည်းအမျိုးမျိုးရှိသေးတယ်နော်ကာမဂုဏ်ချမ်းသာခံစားတဲ့ပုဂ္ဂိုလ်တွေကြတော့ဘယ်ဘက်ကိုစောင့်အိတ်တယ်အဲ့ဒါ ကာမဘောဂိတေယလို့ခေါ်တယ်ကာမဂုဏ်ချမ်းသာခံစားတဲ့ပုဂ္ဂိုလ်တွေကဘယ်ဘက်ဆောင်းအိတ်လို့ရှိတယ်မြတ်စွာဘုရားကြတော့ညာဘက်ကိုဆောင်းအိတ်တယ်ပြိတ္တာတွေကြတော့ပက်လက်အိတ်တယ်လို့ပြောတာအယူပါတော့ပက်လက်အိတ်မှာဘေးဆောင်ရင်နာယံတွေဟိုတဲ့နေကနာယိုးတွေကနာပုံရတာကြာအဲဒါကိုပက်လက်အိတ်တယ် မောင်ရဲ့အိတ်တဲကောင်ရှိလာတော့မသိဘူးအဲ့လိုအိဆက်ပုံအိဆက်နီကအမျိုးမျိုးရှိတာပေါ့နော်မြတ်စွာဘုရားကတော့လက်ရနန္တောင်စောင်းပြီးတော့ဒီလိုခိတ္တခဏပန်းဖြေတဲ့အပန်းဖြေပြီးတဲ့အချိန်မှာဘာလုပ်တော့ဆိုမြူတဲ့ရွာတွေကလူတွေကရောက်လာကြအိဆက်နန်းနေပြီးတော့မြတ်စွာဘုရား ပန်းဖြေပြီးတဲ့အချိန်မှာမြို့ကဒကာဒကမတွေရွာတွေကဒကာဒကမတွေပန်းရေချမ်းတို့ပူဇော်ပွဲတွေနဲ့ရောက်လာကြတယ်။ညနေမဆောင်ခင်နှစ်နာရီသုံးနာရီလို့ဒီလိုခံမှန်းရမှာပေါ့အဲ့ဒီအချိန်ရောက်လာကြ။ရောက်လာပြီးတော့မြတ်စွာဘုရားတရားဟောလို့ရှိတယ်မန္တလမာလာတို့သို့မဟုတ်ဥပဋ္ဌာနာတာလာတို့ထဲမှာစုပြီးတော့ထိုင်းနေကြတာ။ အဲ့ဒီအချိန်မှာမြတ်စွာဘုရားကအချိန်နေကြည့်ပြီးတော့တခါတခါတကိုယ်နဲ့ကြွသွားတယ်တဲ့တခါတခါကျတော့တမန်လမ်းကပဲကြွသွားတကိုယ်နဲ့ကြွတယ်ဆိုတဲ့အခါမှာပိဋိတ်တတ်တွေအမှတ်မထင်ထိုင်းနေတဲ့အချိန်မှာတရားပလိမောမြတ်စွာဘုရားဘွားကနေပေါ်လာတယ်လို့ဟာမျိုးအဲ့တော့ပိဋိတ်တတ်ကိုထိုင်တဲ့အခါမှာပိဋိတ်တတ်မှာထိုင်တဲ့အခါမှာခொနာ တော်တဲ့သွားပြီးနေတန်ရနေတဲ့ကိုတော်တွေလည်းပြန်ရောက်လာကြတယ်ဘုရားတရားဟောတော့မယ်ဆိုပြန်ရောက်လာကြပြီလို့မြတ်စွာဘုရားထိုင်တာကအဆောက်အဦကြီးအခုလိုဓမ္မယုံကြီးအရှိကြီးမဆောက်ဘူးအဲ့ဒီခက်ကအဝိုင်းကြီးဆောက်တာစကွဲရဆောက်တာမန္တလမာလာလို့အဝိုင်းမှာအလဲတိုင်းကြီးပါတယ်အဲ့ဒီအလဲတိုင်းကြီးကိုကြောပေးပြီးမြတ်စွာဘုရားကအရှိဘက်ကိုမျက်နှာလှည့်ထိုင်တယ် ယဟန်တန်ဃာတွေကမြတ်စွာဘုရားကြောဘက်ကနေပြီးတော့အရှိဘက်ကိုမျက်နှာလှဲ့ပြီးအနောက်ဘက်ကိုကြောပြုတ်ပြီးတော့ဝိုင်းပြီးထိုင်ကြတယ်အဲ့တော့ဘုရားကအလဲကောင်ရှိကကျန်တဲ့ယဟန်တွေကနောက်ကျောကအုပ်စုတစ်ခုဖြစ်တော့တက္ကရာကမတွေကအရှိဘက်နန်းရံကိုကြောပေးပြီးတော့မြတ်စွာဘုရားဘက်ကိုမျက်နှာလှဲ့ပြီးတော့ထိုင်လိုက်တဲ့အခါကျတော့ဘုရားဟာ ရဟန်းနေတဲ့တရားဓမ္မတွေရဲ့အလဲဘ호မှာမြတ်စွာဘုရားရောက်သွားတယ်ပေါ့လို့ဆိုတာเนาะထိုင်ပုံထိုင်နေရခုမြန်မာပြည်မှာထိုင်တဲ့ပုံစံမဟုတ်ဘူးဘုရားအလဲကောင်းမှာထိုင်တာအဲ့ဒါလို့ထိုင်ပြီးတော့မြတ်စွာဘုရားအချိန်ကာလအားလျော်စွာတရားဓမ္မတွေကိုဟောပြောပေးတယ်တရားဟောပြောပေးပြီးတဲ့နောက်အချိန်ကာလကိုကြည့်ပြီးမြတ်စွာဘုရားတရားပွဲသိမ့်လိုက်တဲ့အခါမမှောင်ခင်လူတွေကလည်း
ก็เองคงเปลี่ยนยากเลยบ่ข้าสาวสาวเป็นยังชอบยาเปลี่ยนแต่งไล่ไปแล้วเปลี่ยนยากเอรุลูยานีนิวยุยลูเรียกคนลงเปลี่ยนตัววิสุดเอกมาขณะกูรีได้เปลี่ยนจ้วนเอรุลูเปลี่ยนจ้วนเลยใช่ไหม แต่ขาดยังเสียโมชูเลยยันนี่มาเยี่ยชูเลยตัวสีเลยนะสาวยาเยี่ยชูเลยเยี่ยชูตั้งเส้นบีร์เจ้าหน่อเรามาคิดด่านนานนี่เยี่ยชูบีเปลี่ยนทัวร์ละเรื่องข้ามาขณะกูรีได้เปลี่ยนมาวันจุ่งเงี้ยบีร์เลยกูรู้ว่าเนี่ยทายเงี้ยนี่เข้มเบียดท่าพยายามอะไรมาทายทายนี่เรื่องข้ามา การงานวันนี้เปลี่ยนตัวเราดูเรียวแล้วเราสู้คนนั้นยานี่เรียกยาสับยาโก้เมียมยานี่เนี่ยปกุรียาวแล้วจ้ะยานี่ยาวแล้วจ้ะสุภาพสุไอ้บางคำท่านเต้าเนี่ยกูรอรีสิเลยมีอุสมบ่ยาสับยาโก้ลาบีโร่มีคนนี้มีราลุชาวท่าด่าแต่ช่วงกูรอรีก็สบายชาวตรงสิชิมยาเลยวีโร่กู อาจารย์เจ้าคลีเดียฮอบีว่าเลยอะไรเดียนาบิลุชินทวีโรฮะในบางกูอุดิเชนเนี่ยจู่ๆซาซาเดียทุบมาเมลุชาวเด็กกูรอเลยไอ้มาเจ้าจีฮอบีว่าลุทว่ามาไม่ชอบเจ้าคลีจีเวลุวะเนาะตั้งแต่เดียนาดามันเดดูเจ้าลีฮอบีว่าเจ้าลีฮอบีบีนดูจู่ๆว่ามาเมลุ เออลูกชาวเด็กค่ะจะช่วยกูรอดีกูรอบยาสับยาค่ะป้าพี่อรุณส่งเอ้แต่อยู่ที่ลาวีโร่งาก็เวลาลาวีโร่เจนี่ฮอบีบ้าฮอบีบ้านเนี่ยฮอบีโร่เลยลูกจะรำฮอบูรุตะการะคำยาสับยาลูกพี่อรุณป้าพี่อรุณแดงเลยลูกทำมั้งฮอบีไปยิ่งได้สุดเลยเดียวเวน่าจะน่ะเดียวเวน่าจะน่ะเดียวแดงไล่หน้าบูจันเอาวงลีจันเลย แต่ยังว่าลูกเดียวเว้ยอันเดียวเว้ยเอาหน้าเอล่าลูกสมน้าวุ้นเตะไปหรอเดี๋ยวเดี๋ยวเพิ่มย้อนเล่นเนี่ยเอเดี๋ยวลูกบอกกูเรียนมาลูกจับปูดารูลูแต่ข้าเรื่องว่าลาเช้าเนี่ยยังสอบยาพี่เลยมาลูกจับปูดาโกรอลูอันเดียวจีเรียกโกรอลาวีโรเมย์นี่ลุงเอรีไปลูกพี่อมเลยขอไล่ดอเลยลูกทำเอาผู้เนี่ยสอบยี่ ยาสับยาดีรู้จะขาดขาดจ้ารอลูจีสกับพี่อรับบ่เนาะดูจีสลุงเอวเนี่ยเงาแต่พอเอ็นลูกพี่อะไรขาดจ้ารอดีรู้ลูกว่าไม่พี่อาดีจะขาดรอดูวิโรสวยลงละจีจีมามาเนี่ยจูดามาไม่สวยขาดยาสับยาเช่นเดียวกันเลยขอไปเลยเอ็นลูรีเลยสาดีเรามาไม่ได้ในชีวิตบ่ ยานี่อาเมียสอบยาอุติยารมาลาต้องบีโร่เป็นเช่นที่อ่ะตุรกุรายเลยเช่นยันติยาสวยนุ่ยลุยาสอบยาติยานาบีโร่ยาสอบยาเปลี่ยนจ้าตัวเรื่อยมาเนี่ยดีที่อ่ะติยาสวยนุ่ยนี่จะอะไรสิเออเนี่ยมองซากันนี่บีโร่เนี่ยเซนัยเล่าที่อ่ะติยารมาหน้า ยาสับยาที่เองกูรู้มั้งก็ที่ปุริมายามาเคยสั่งยานต่างหากที่เราเดียวเขาเปลี่ยนเกษตรปีเรียกมาขณะกูรีได้เดียวเปลี่ยนจ้าเปลี่ยนจ้าบีโร่คิดได้ขณะปั้นผีนานนี่เอริมาตอนนี้กูเดียวเขาอะไรเป็นมันลุ ยาตะกอนยังยาวขันนี่เลยมาเส้นยันนี่ชอบแต่ไว้มาเส้นยันชอบไปแล้วยาต่างอะไรก็เลยกูจ้องกูเปลี่ยนตัวไปพยายามมาไม่ชอบไปพยายามจะไปเรียนยาวนี่ไปแต่กอนเชิงเล่ายาวลาไปยาสับยาเส้นยันชอบไปแล้วแต่กอนเชิงเล่ายาวลาไปสุดเอกาจ้ะแต่ก็ลาเข้าใจเปลี่ยนไปดูเรื่องส่วนนั่นเดียบมาเรียลาละไอเชิงจ้ะ แต่จะว่ามิงลันต้องมาปาร์มอลาไปกันได้ยะรัติยาสัวเนื้ออุยันลงตัวไป
Senai unyu uyang kora. Senai naupai maduro yau la. Piarware nevi suy eri nadi yau chala ja. Abekanda wana gewala kapan sita wana owa tetua. Siron jauji de jaulo nini. Tru lare leon nini tain lendo abiro. That's of yasi yau la jare. Yau la abiro megoni meja. Erenu megon meja rariha. Dewa da tan yuk tu, Dewa Buddha tan yuk sumiro, tan yuk pali roma, tan yuk da sura. Ajaran yang aku ni pada biro susah thare chance nikahu, tan yuk da nikah yang lu kor. Aite me Dewa da tan yuk da sura. Nanti ye megon ni saut thare di ne pada thau, jadi resu thare tau disi. Yada kau yang sura laja bili, mengana tau la mira le di cime li. Prabhu wadu la mira le di cime. Yes, of your la shaucha. Eriva, the moon are little coop, your messy. La me, natty, if you marry alle. Lulu, musum. Luri, alle, the caragamaria, musum. Did you have to touch jump yard and lula me, the lula she? Swing region, those of you, Lara Lucy did it, the yaw. To did I will lab yard in So be the Swinu Lare Lurile, she there. Can you get down? She there, my dad. Yes, of Yahoo, let Labido Erlu Mire Suretime Madilu Mira Mobu. Do Dira Ubiogen Lu Larena de Lemia Lubuaga, Jojo, and Luda de Lua, Nabua Yaw and Najua Vepit. Elo Vepit, Wada Nago, no? Luriana Biora, Wadanago, Madane, Sura, Dalu Lemiao, do Wadanago, Erasmo. Edo de Yema, Divida Dayuma, Oga Taranato Sura, Shide. Eri Naga, Kajoja. Piao la Migono Mira, do Kajoja. Do Medira Neneleva, Shide, Jana, the Kondu Diribo. Era do Dira. Madira nere dira miare. Yes of Yahoo, my mimic. Manao, she didn't be your laugh. Joe Town Lare Lule Corre. Senior Namo, you didn't be your lare Lule Corre. Mamma Nane do a deadla. Anybody, they don't jump on yes of Yan, they don't want. Kuna Yawia and Chema. The Gawia and Chema do Piazzi Yaw Lare. Jauhnya kami nanti kami fiasi malu, macam lima siaga. Dan yang mau ikam mandang atati, mata yade lupiora. Niti di semua thayne lupiora. Mata yade, apa jilu? Mata yade le lusur ini ama. Jauhnya mewu siapa terasi? Duriye nangan nanere, lupi lara. Tayati jenulu dah lara, duriye nangan nanere. Udah mah luri ale ku nenek ku jam mui ni jara. Tapi saya uneh doai luri ale nana veli, ya. Tapi saya nani kanai mu luri ale. Tapi saya mui mah mui lah. Eron nanti ale luri sila nana nene. Nana miam miam piaya orang tu semua dah jadi luda cawan ku pia. Nampak ku garo. Naga dulu thayne nene solusi. Dulu ye bongka leyau, tanggung ye pipi la, pola la cece. Dah kangen ipan dia so. Tanya ni solusi, tanggung a yau la. Seneme, piah udru lezare. Piah si ma tanggung ini Taiwan tu mula cium po. Dah jauh mulu le, mada ya delu, dulu le sulu po, no. Alap si na. Ero di oka terana sura megong oka sura taunja yelu tahondo tosen lare yeri tawo si sen lare yeri oka lokor taunja yi bahwe pi pi taunja yi nedwe yang kong caw dong yiri lem kanai mu tipe yiri lem kanai mu betul pi pi tai miao ni miao tuare. Jesus itu ane nita dekuk,
เอราโกออกะหลุขอเลยเวออกะหลุเลยต้องเนี่ยป้อแต่ละหน้าสระไอ้ออกะยีโกที่อมตะเยสีตันเนี่ยเยสีเจ้านี่โกโหเบกั้นอย่างอ๋อบลูผัดกูมะเลยสวยมีกองป้อเตนซาพี่แล้วต้องน่ะไอ้ตองยายีนี่หาผัดพี่แล้วตั้วบ่ลนแค่เดสินญีนี่ตองปาตั้วနိုင်เนี่ยป้อมตันเยสีตัน ยามาบีมาဆိုလို့ရှင်မကွေးပဲတော့တောင်းပေချောင်းတော့တောင်းကြရေးကြလာပြီဆိုဖြတ်မကူနဲ့ကူးရင်ပါသွားတယ်လို့ပြောတာပဲအဲ့ဒါလို့အမတန်ရေစည်းတန်တဲ့နေရာမျိုးတွေဒီနေရာမှာဆိုလိုတဲ့ရေစည်းတန်တယ်လို့လူတွေကိုအဲ့ဒီရေစည်းကလူတွေကိုနှိမ့်မြုပ်ပြတ်တတ်တယ်လို့ တရဝါတွေကိုတန်တရားကိုဆင်းရဲထဲမှာတိုက်မျောပြီးနှိမ့်မြုပ်ပြတ်တတ်တဲ့သဘောတရားတွေကကာမဩဃဘဝဩဃဒိဋ္ဌိဩဃအဝိဇ္ဇာဩဃလို့ဆိုပြီးတော့ဩဃ၄ပါးတန်တရားလို့ဆိုကြတဲ့အတိုင်းပေါ့အဲ့ဒါအရှိန်အုံနဲ့ဖြစ်တာဖြစ်တော့ကြောင့်တန်တရားထဲမှာမြုပ်သွားနိုင်ကြတယ်ပေါ့လူတွေကာမဩဃဆိုတာအရှိန်အုံနဲ့လာတဲ့ မျက်စိကမြင်ရတဲ့အစဉ်အာယုန်တွေတာယာတဲ့စိတ်တာယာတဲ့လောဘအတဏိဘုံမှာတာယာတဲ့လောဘအနတ်ဘုံမှာတာယာတဲ့လောဘအရသာဘုံမှာတာယာတဲ့လောဘခန္ဓာကိုယ်အထိတွေ့ဘုံမှာတာယာတဲ့လောဘကာမဂုဏ်အာယုန်တွေဘုံမှာတွဲနေတဲ့လောဘအဲ့ဒီလောဘဟာအရှိန်အဟုန်ပြင်းနေတယ်တန်တရားထဲမှာမြုပ်မြုပ်သွားတာသူ့ကြောင့်မို့လို့မြုပ်တာတဲ့ဒီတဏှာကြောင့်မြုပ်သွားတာ ဒါဆိုရမယ်သူကြောင့်မြုပ်သွားတာအဲ့ဒါကိုကာမောကကာမဩကလို့ခေါ်တယ်ဆင်ဆွယ်ပလေရှာအာယုန်ထဲမှာကျင်နှက်ဆရာကောင်းတဲ့အာယုန်တွေအဲ့ဒီကျင်နှက်ဆရာအာယုန်တွေကနေပြီးတော့ယုံထွက်နိုင်လားဆိုတော့ထွက်နိုင်ဘူးအဲ့ဒီထဲမှာမြုပ်သွားတာပဲလူပါဒါကြောင့်မို့ဩကလို့ပြောတာဘဝကဆိုတာအဲ့ဒီကာမတွေကိုယုံထွက်သွားနိုင်တော့ သွားလို့တပ္ပဒဉ္စင်တကုကိုကျင့်လို့အောင်မြင်ပြီးတော့เนาะရူပဘုံအရူပဘုံပြမာရီဖြစ်တယ်ဆိုတဲ့အချိန်မှာလဲဇမ်ဘုံမှာတွေ့တာတဲ့တဏှာဆိုတာလာပြန်တာပဲရူပဘုံအရူပဘုံကိုတွေ့တာတဲ့တဏှာလာပြန်တာအဲ့ဒီတဏှာလဲအလွန်ကြီးမားတယ်တွေ့တာမှုကသူ့ကိုလဲယုံထွက်ဖို့ဖြတ်ကျော်ဖို့အလွန်ခက်လို့သူ့ကိုဘဝကလို့ခေါ်တယ် ဒိဋ္ဌောကဆိုတာတော့မှားရွင့်တဲ့အယူဆတရားအမြင်တစ်ခုအဲ့ဒီအမြင်တစ်ခုကလည်းပဲစွန့်လွတ်ကျော်လွှားဖို့ရအလွန်ခက်သည့်အတွက်ကြောင့်ဒိဋ္ဌောကလို့ခေါ်တယ်အဝိဇ္ဇောကဆိုတာကြတော့အမှန်မသိတဲ့အဝိဇ္ဇာအဲ့ဒါကအမှောင်ကြီးဆိုတော့ကြော်ဖြတ်ဖို့အလွန်ခက်တယ်ပေါ့အဲ့ဒီလိုဩဃနဲ့ပတ်သက်ပြီးသူကမေးခွန်းတွေမေးချင်တယ် အဲ့တော့မြတ်စွာဘုရားစီရောက်ပြီးတော့ဘုရားကိုသူခေါ်လိုက်တာကကထံမာရိတတွန်ဩဃမထရိတဲ့မာရိတဆိုတဲ့စကားလုံးကနတ်တိ၃နေ့ရှိတဲ့စကားလုံးမာရိတဆိုတဲ့စကားလုံးကိုသူအတိဘယ်ပြန်မယ်ဆိုရင်ကိုလူဆိုတဲ့အတိဘယ်မျိုးပြောတာနော်တကယ်ချင်းဆိုတဲ့အတိဘယ်ခေါ်တာမာရိတငါလူလူပေါ့ နောက်တော့ကောင်းတော့မာရိတအရှင်ဖျားလို့စာအုပ်တွေထဲမှာပြန်ရတာပေါ့နော်တကယ်ကတော့နတ်တွေကမာရိတလို့ခေါ်တယ်မာရိတဆိုတာငါ့လိုလူလို့ literal meaning ပြောမယ်ဆိုရင်အဲ့လိုအဓိပ္ပာယ်ရအဲ့တော့ငါ့လူလို့ပြောတဲ့အဓိပ္ပာယ်ဖျားတော့ငါ့လူလို့ခေါ်တယ်လူဒီလိုဆုံးလို့တာပေါ့နော်သူကမေးတယ်မာရိတအရှင်ဖျားပေါ့ ဩဃကိုဘယ်လိုလုပ်ကျူးလွန်ခဲ့ကျော်လွှားနိုင်ခဲ့တယ်လဲပေါ့အမတန်ကြီးမားတဲ့ရေရင်နဲ့တူတဲ့ဩဃကြီးကိုဘယ်လိုလုပ်ဖြတ်ကျော်ခဲ့တယ်လဲဖျားဖြစ်နေတယ်ဆိုတော့ဒီဩဃကိုဖြတ်ကျော်မှဖျားဖြစ်မှာဟုတ်နော်အဲ့တော့ဒီဩဃဆိုတဲ့ဒီလိုင်းကြီးကိုကိုရော်ဘယ်လိုဖြတ်ကျော်ခဲ့တယ်လဲလို့ဆိုတော့မြတ်စွာဘုရားသိတယ်ဒီနတ်ကသူကမာနာကြီးတစ်ခွဲသားနဲ့လာတာ ဒါကြောင့်မို့လို့မြတ်စွာဘုရားသူ့ကိုနားမလဲအောင်ဖြေလိုက်တာအဲ့ကြမှာသူလက်လျှော့နော်သူကသူသိတယ်ထင်တာ
Yes, of ya, blue pure, she like those. Eh, nine yin illusion, mutum. Lone illusion. And of yes, of ya, blue she don't know, nine yin lemon evu. Low shabby or lemon even it. Yin lemon evu, low shabby or manevu. Yin lemon yin, low lemon, low shabby neck, nah, or go, chajo get it. You be your, yes, of ya. My young need a lemo who, low need a lemo who, my yape, my low paying, I've shut your gate, Lucio. But normally, who do? Naman solution, not do that. Yamania name, shut your amenity, I've shut your did you do I am? Oh, Naman solution. I don't know when a bama, my low penny, shut your gate, so do two sanito, normally. Pelu solura unu tap me yard, Ajaram. Ajaram, yes of ya. My yan name is so in milk on my body. Flushan it is in lem yod on my body. Erajamu, my yan lemonade, low lemon low shab and it, such a good head. Ajaro do the wop of that. Time it. These are pate buguri out of the wop on my motive. Yan name, milk on me. Slow name, your dome, Sura, Nam Lady Sulura Barose Lulogama, the Adama, Machimene, Kamgo, Ioni, Ned Nilushin, Yanni, the Lucor Yanni, but him, Yodoma, eh? Through Sulura, Yerem, and Yoni Jara. Each and Yan Shira Bob, Yoni Dole, no? Yoni, eh? Ogarem, Yoni Jara, Barso Yanni Jara. Blowhooly Gilida Ione, Gilidari, Yapiro Nijare, Kamadu Kanliga, New York, Kamachanari, Kanzao, Chuza, Yan Nijare, Era Jamulu. Yes, of Yaro, along a Yemeni woody. Yemeni woody. The Wariero Yapiro Nijare, Tajamu, Yokduare. Eh, Eranomo, when a hundred kilometer, New York, Nilam, Mamene. Go, Yenzevido, Jinjan Joko, Atonida, Low Shanida, and it do that. I low shine on your bath on my way to the no? Come go, are you? Chanari, come go, Chanari, Kanzani, Yokdome. Mamangane, Nilan, and Jinjan Joko, Ato in Lim, your bath on my. Now, Megan Shippa, Chindia, Sura. Come go, Chana, Kanzare, Halemovu, go, Yeman, and Lolemovu. Ari Nakusa jam, Missima Badivira, look to the Sulura, yes, yeah, no? Missima Badivira, come go Chana, Kanzara, Lemahogu, Bimansi, Kane, Jen Lemahogu, Ari Nakusa ja, Kanzadine, Chana, Tama Chana, Kanzare, Biman Kane, Kane, Erilune, Megishiba, Jindiao, Jinja Yogo, Ato Chimpshin. Oga, Chacho get it, look, yes of ya, pure lady, come up. Do mamma not jab, do I be, yes of ya. Dillo Bobo Mio, Pujin, it, a javi, de Kuma Puya, but it, so we don't want to be pure, be piano ali, Eddie Naka. Taga, they were that than yo, Saugo, Pachi, or no, that gentle pure. Oga, that are not those, so I see it. Eddie Lavido, Migo, me, and Naka, she did it. Erelu nya ta kaung yan ma so lo shin nat di pya ma ri yau yau la bi do me go ni me cha ero nat di me go phie ni ya da ne ta kaung jaw twa yo nya so pya mo taw yan be naw song yan pisi pisi ma yan khon na bo ale yan so nai pya na che law thi bo nat di me da o phie ni ya da nai pya na che law thi twa Eddie Hobain Yaute Kajarama, yes of Yaha Kitakana The Negon Tayada Baru, GB, Langley Kana Shout. Don't mind buying video. The Vaila got lunch out there. Lunch out video. Yawnya be money, so in Kitakana. Change said there. Ota not Dinya, Menadika do a bechain Tame, so I love video. Edlu Kitakana. Nanemeling and Lee Canali, Chain Sepido. Connor Nanemoda, Leo de Chain Lima.
เอ้ยยังกับยันทาร์เลยลูกที่รู้สูระอะไรนี่สิลงงานได้คุยดีได้ไหมยันนี่ใช่ไหมยันสอบยาโลกาดารุ่ยอาจูบตีโบบุด้วยจูบังอาทบุด้วยโลกาอยู่จีชูเรื่องงานได้คุยสิ่งเดียวยันนี่ใช่ไหมจีเดนั่นเองโมดอกเลี้ยวเดชัยมาจีเด อะไรนั่นเชิงโลกาอยู่จีเดปอไอ้ยันนี่เชิงจีเดข้าจารอยาบ้านยามาสุโรยาบ้านสุเรข้าจารอยาสอบยาสีลูซุมาปอยาบ้านจีเดข้ามาจีบุญจีนี่มันดูบุมันเนี่ยสอดจีเดข้าจารอหูเอาเวียนนี่บีอันนี้อยู่สวยจีละยันนี่จีเดข้าอันนี้กันนี่เชจีละเวียที่อ่ะเดี๋ยวจีเดเลือดสุร กันอะไรไปวันจันทร์นี้วิโรสจาวลาสงนิทิอมยศวิญญาณจีเดเอลูจีวิโรนับจะมาเรียนอะไรกันมาที่อารมาขบโยรารีปอนฮะเอลูนับดีนั่นเองโมดอเลี้ยงดีที่อ๋อยศวิญญาณอิสระนานี่เรื่องเชิงเลยลองดีอามันเนี่ยเลยจ้าวปูระกิสังอาวาลุเลขอเลยยศวิญญาณเรียนนิสินลงงานงาคุ ปุริปัตตาเกษานั่นเองใบมาลูดเดลงงานปิสสะปัตตาเกษานี่เลยใบมาลูดเดลูปุริมายามาเกษาเนี่ยสิใบมาลูดเดปุริมายามาลูดเดเกษามิสิมายามาเกษาอะไรอย่างตะเขาอย่างมาลูดเดลงงานปิสิมายามาเกษาเราส่งอย่างมาลูดเดลงงานเราส่งวิโร ยศวิญญาณนี่นับไปยาตรงไปไปบีโร่ยศวิญญาณเดลีรูทเองบ่เชิงเสียหาไอ้ใจลุลุกเดียสุระถ้าใครได้มาแต่งเดินทาร์ดิลุติสิจ้าเอ๊ะนั่นจะมุติยาเช็คเงินตัวเดิมไปได้เปล่าเนอะโลกาดารูด้วยมีอะไรเยอะจูบันเจฮะแต่ยังเลยมะฮุ ตอนนี้เลยมั่วตอนแรกเลยมั่วตอนนี้เลยมั่วแต่ดูสิเดี๋ยวนี้กันแล้วบ้างดีแล้วฮะนี่สิเนี่ยจูบันอัดหูดอมูราพิเศษกูด้วยปารักคู่มาบ่าวแต่ว่าเรื่องจูด้วยยศวิญญาณเลี้ยงมือไม่ใช่อ่ะเรื่องงั้นกูลูกดอมูเรสุรากูที่สิจิโนจ้าบีโร่พวกเราโน้ตดีบ่าวนะกรรมฐานกูปั้มยาอัดหูในยาภาษีกงเดดี มิตรปุยตัดดวามยาสวาพิยังกว่าชนะจาวาสีตัดดวามยาสวาพิยังกว่าชนะจาวาสีมิตรยิ่งจังกงกับช่าง ยินจันจาวาสีมิตรใจจังตรงกับฉันยินจันจาวาสีเทศจัมมาเทศจัมมาสิฉันนาเทศจัมมาลุยสันดาปีวาสีลุยสันดาปีวาสีเทศจัมมา สิฉันนาสิฉันนาด้วยสันดาปีบาลีด้วยสันดาปีบาลีพลันดาตุกะปิงเกษามิดาปูเนยดูติงเอมามโนตระดีตาวิตัมปวายันดูตุกันนะกามิดาปูเนยดูติงเอมาสุปองปุอมิดาดาหูยามิวบาเวงเวลาเมเนยามิเชยงปองสุยาเจียง ตาเวดังจึงแม่อดองลงสมยาสวัสดิ์ดวาด้วยมโนตระดีมีมีผิวเส้นเอจิเลนดีเยเซนปีเดนเซนลงดีหูดอเยไอเนตเวนไนตุกขะเป็นอาซาเซนทาวระเอมยาจินดาตายาบุญลังชนะตุกขะดีหูดอกุโมตระจาวันดีพงลันดาวันตาเฉมิวโมลุลีเอจินูเวจงผู้ปัญญาคนดีพิเว
ตุกันเนกาลีอ๋องลีเดยอเสติญเปญปิริริหุโดยะนันโนติบวายันตุกองซวมะตุยจัยไลวินิจะบาสิกงตะดีอาลุอา